ଯେ ତ୍ରେତୟା ଯୁଗରେ କାଣା ହେଇଛେ ଜାନଛ? କାଣା ହେଇଛେ? ତ୍ରେତୟା ଯୁଗରେ ଲକ୍ଷ୍ମଣକୁ ଦେଖ ସତୀଘାତ ହୋଇଥିଲା, ସାତ ଗୋଟି ରାତି ଏକ ରାତି ହେଲା, କହ ମୋର ନବ ଛଏଲା। ହେ ସାତ ରାତକେ ଗୁଟେ ରାତ ହେଇଥିଲା। କାଁ ହେଇଥିଲା, କାଁ ହେଇଥିଲା? ତ୍ରେତୟା ଯୁଗରେ। ହଁ, ହଁ। ଯେତେବେଲେ ଲକ୍ଷ୍ମଣକେ ସତୀଘାତ ହେଇଛେ, ହଁ। ସାତ ରାତିକେ ଗୁଟେ ରାତ ହେଇଥିଲା। ଦେଖଲ ନନୀ, କେନ୍ତା କଥା ମାନେ କହୁଛନ୍ ଯେ। ଆଗୋ କେଉଁ ସତୀ ସହିଁ ଶାପ ଯେ ବିହିଲା, ଏକ ରାତି କଲା ଜାଣ, ତାଙ୍କର ନାମ ସଭା ମଧ୍ୟରେ ଗୋ କହିଦେବ ପ୍ରାଣ ଧନ। ଅଧମ ବିପିନ ଲେଖେ ବିଚାରି, ଅଧମ ବିପିନ ଲେଖେ ବିଚାରି ଗୋ, ମୁଇଁ ଦେବକୀ ଗଲାର ମାଲି। କଥା ଗୁଟେ ମତେ କହିବ ଫେଡ଼ି, କଥା ପଦେ ମତେ କହିବ ଫେଡ଼ି ଗୋ, ମୁଇଁ ସେ ଯଶୋଦା ସୁନା ଥାଲି, ମୁଇଁ ସେ ଯଶୋଦା ଗଲାର ମାଲି। ସେ 7 ଦିନ ଯେନ୍ ଗୁଟେ ରାତ ହେଇଥିଲା, ସେ 7 ଦିନକେ ଗୁଟେ ଯେନ୍ ରାତ ହେଇଥିଲା, କାଇଁ ହେଲା ଯେ ଗୁଟେ ରାତ ହେଇଥିଲା, ଆର୍ କେନ୍ ସତୀଙ୍କର ଅଭିଶାପ୍ୟରୁ? କେବେ ହେଇଥିଲା ଯେ ଆମେ ନାଇଁ ଜାନି। ଏ ସବେ ଜାନିଛନ୍, ଭଞ୍ଜା ତମେ ଜାନିଛ କି ନି? ଯେ ଇଟା ସମ୍ଭବ କଥା କାଏଁ? 7 ଦିନ 7 ରାତ ଗୁଟେ ରାତି କେବେ ହେବା କାଏଁ? ହେଇଥିଲା। ମତେ ତ ଅସମ୍ଭବ ଲାଗୁଛେ। ଅସମ୍ଭବ ଲାଗୁଛେ? ହଁ, ହଁ। ହେନ୍ତା ନି ସେ ଗୋ ମୋର୍ ମାଇ। ଯେତେବେଲେ ଲକ୍ଷ୍ମଣ ସତୀଘାତ ହେଇଥିଲା, 7 ଦିନକେ ଗୁଟେ ରାତ ହେଇଥିଲା, କିନ୍ତୁ କେନ୍ କାରଣରୁ, କେନ୍ ସତୀ ଆଗରୁ ଶାପ୍ୟ ଦେଇଥିଲେ କି ତାର କିଛି ଗୁଟେ ଥିଲା? ହେଟା ତ ଆମର ନନୀ କହିଦେବେ। କେତେଟା ପୁରାଣ ଜାଣିଛୁ ଯେ? ହଁ। ରାମାୟଣ, ମହାଭାରତ, ବାଳସ୍କନ୍ଦ, ହରିବଂଶ, ବ୍ରହ୍ମବୈବର୍ତ୍ତ ପୁରାଣ, ନୃସିଂହ ପୁରାଣ, ଗୋପାଳ ଗାଲ ଟିକେ ଟିକେ ସବୁ ପାଣି କରି ସାରିଲିନି। ଚାଲ ତ ପଦେ, ଚାଲ ତ ମାର ତ ପଦେ ଗା ତ। ଶୁଣି ଯା ଗୋ ମୋର୍ ସୁନା ଗୁରି, ହେ ମୁଇଁ ତ ଜାରାକେ ମାରିଛେ ଗୁଲଗୁଲା କରି। ଜାରା ଷଣ୍ଢ ବଧ ଆଡ଼କେ ପଲେଇ ଗଲା। ର, ଇଟା ନାଇଁ, ବନେ ପୁରାଣ ପଢ଼ିଛ। ହଁ, ହଁ, ହଁ। ନନୀ ଲୋ, ହେ କହିଦେମା ନାଇଁ କାଁ, ବାବୁ ଗୋ। ହଁ, ହଁ। ଇ କଥା ଯଦି କହିଦେଲେ ତମେ ତମର ଘରକେ ପଲାବ ତ? ପହେଲା କହ ତ ଗୋ। ସତେ କାଁ? ନନୀ ଲୋ, କହିଦେମା। ବୈତରଣୀ ନଦୀ କୂଳରେ ଜାଣ କଳାବତୀପୁର ଏକଇ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାଙ୍କର ନାମ। ଆର୍ ଅନୁସୟାଙ୍କୁ ସେ ବିବାହ ହୋଇଥିଲେ। ଆର୍ ଅନୁସୟାଙ୍କୁ ସେ ଆର୍ ବିବାହ ହୋଇଥିଲେ। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। ଭିକ୍ଷା ମାଗି ଯାଏ ଦିନ ଗୋ ମୋହନ, କୁଷ୍ଠ ବ୍ୟାଧି ଥିଲା ଜାଣ। ବାବୁ ଗୋ, ସେଇ ବୈତରଣୀ ନଦୀ କୂଳରେ ଗୁଟେ କଳାବତୀପୁର ବୋଲି ଗୁଟେ ଗ୍ରାମ ଥିଲା। ହଁ, ହଁ। ସେ ଗ୍ରାମର ନୀଳକଣ୍ଠ ପଦ୍ମାବତୀ, ହଁ। ତାଙ୍କର ପୁତ୍ର ହଉଛନ୍ ସେ ବିଷ୍ଣୁ ଦାସ। ବିଷ୍ଣୁ ଦାସ। ସେ ବିଷ୍ଣୁ ଦାସ, ହଁ, ହଁ। ଗୁଟେ କୁଷ୍ଠ ରୋଗୀ ଥିଲେ, ହଁ। ମାଗିକରି ଖାଉଥିଲେ। ଭିକ୍ ମାଗିକରି ଖାଉଥିଲେ। କିନ୍ତୁ ତାଙ୍କର ପତ୍ନୀ ଗୁଟେ ସତୀ ନାରୀ, ତାଙ୍କର ନାଁ ହଉଛେ ଅନୁସୟା। ହଁ, ହଁ। ଦିନେ କାଁ ହେଲା ଜାନିଛ? କାଣା ହେଇଛେ? ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେ ହୀରା ବେଶ୍ୟାକୁ ନେତ୍ରେ ଦେଖିଲେ। ରୂପ ଗୁଣେ ତାର ହେଲେ ମୋହିତ। ଆର୍ ପତ୍ନୀଙ୍କୁ ଆସି କହିଲେ ସମସ୍ତ ଯେ ଶୁଣ ଅନୁସୟା ଶୁଣ। ହଁ, ହଁ। ସେ ଲକ୍ଷେ ହୀରା ବେଶ୍ୟାକୁ ମତେ ଆଣିଦିଅ। ସେ ଲକ୍ଷେ ହୀରା ବେଶ୍ୟାକୁ ମତେ ଆଣିଦିଅ। ନହେଲେ ତେଜିବି ପ୍ରାଣ ଗୋ ସଜନୀ। ନହେଲେ ତେଜିବି ପ୍ରାଣ ଗୋ ସଜନୀ, ନ ରୁଚଇ ମତେ ଅନ୍ନ। ନ ରୁଚଇ ମତେ ଅନ୍ନ ଗୋ ସଜନୀ, ନ ରୁଚଇ ମତେ ଅନ୍ନ ଗୋ। ବାବୁ ଗୋ, ଯେତେବେଲେ ଭିକ୍ଷା ମାଗି ଯାଉଥିଲେ, ହଁ, ହଁ। ସେ ସମାଜର ସେ ଲକ୍ଷେ ହୀରା ବେଶ୍ୟାକୁ, ହଁ, ଦେଖିଦେଲେ ଯେତେବେଲେ, ହଁ, ତାଙ୍କର ରୂପ ଗୁଣରେ ମୋହିତ ହେଇକରି, ହଁ, ହଁ, ତାଙ୍କର ସାଙ୍ଗେ ପ୍ରେମ ସମ୍ପର୍କ ରଖବାର ଲାଗି ଚାହିଁଲେ। ଆଚ୍ଛା, ଆଚ୍ଛା। ତେଣୁକରି ଆସିକରି ଅନୁସୟାଙ୍କୁ କହିଲେ। ସେ ଅନୁସୟା କାଣା କଲେ ଗୋ? ଅନୁସୟା କେନ୍ତା କଲେ ଜାନିଛ? କେନ୍ତା କଲେ ଗୋ? ଆର୍ ଦୁଃଖେ ଅନୁସୟା ବିଚାର କଳା, ବୁଦ୍ଧି ଏ ମନରେ ତାର ପାଞ୍ଚିଲା। ତହୁଁ ରାତ୍ରୁ ଉଠି ଯାଇ ଝଟତି ସେ ବେଶ୍ୟା ଘର ସଫା କରଇ ନିତି ଦିନେ ବେଶ୍ୟା ପଚାରିଲା। କାଁ ବୋଲିକରି କହିଲେ? କାଁ ବୋଲିକରି କହିଲେ? ହଁ, ହଁ। ଆର୍ କାହିଁ ପାଇଁ ମୋର ଘର ସଫା କରୁ? ଆର୍ କାହିଁ ପାଇଁ ମୋର ଘର ସଫା କରୁ? ହଁ, ହଁ। ଆର୍ ସତୀ ଏମନ୍ତ କହିଲା ଗୋ ମୋହନ। ସତୀ ଏମନ୍ତ କହିଲା ଗୋ ମୋହନ। ସତୀ ଏମନ୍ତ କହିଲା ଗୋ। ବାବୁ ଗୋ, ସେଇ ଅନୁସୟା କାଣା ଚିନ୍ତା କଲେ ଜାନିଛ? କାଁ ବୋଇଲେ? ସେ ତ ଗୁଟେ ବେଶ୍ୟା ନାରୀ, ସେ, ହଁ, ପଇସା ଦେଲେ ଯାଇକରି ତାର ସାଙ୍ଗେ ପ୍ରେମ ସମ୍ପର୍କ ରଖି ପାରବା ମୋର ପତି ବୋଲିକରି ଭାବଲେ। ତାଙ୍କର ଘର ଯାଇକରି ସଫା କଲେ। ମୋର ନେ ପଇସା ପତର କାହିଁ ପାଇମି ଯେ, ହଁ, ଦେମି ବୋଲିକରି ତାଙ୍କର ଘର ଯାଇକରି ସଫା କରୁଥିଲେ। ତାରପରେ କାଣା କଲେ? ସେ ବେଶ୍ୟା ନାରୀ ପଚରାଲା, ହଁ, ହଁ। ଯେ କାଁ ହେଲା ଯେ ମୋର ଘର ସଫା କରୁଛୁ ବୋଲିକରି କହେଲା। ତାପରେ ଅନୁସୟା କାଣା କହିଲେ? ଅନୁସୟା କାଁ ବୋଇଲେ ଜାନିଛ? ହଁ, ହଁ। ଆର୍ ମୋ ପତି ତୋଠାରେ ରଖିଲେ ମନ, ଥରେ ପ୍ରୀତି ଦେଇ ରଖ ଜୀବନ। ଆର୍ ମୋ ପତି ତୋଠାରେ ରଖିଲେ ମନ, ଥରେ ପ୍ରୀତି ଦେଇ ରଖ ଜୀବନ। ଶୁଣି ଲକ୍ଷେ ହୀରା କଳା ସମ୍ମତ, ଆର୍ ବିଷ୍ଣୁ ଦାସକୁ ପଠାୟା ତୁରିତ ଯେ ବିଷ୍ଣୁ ଦାସକୁ ଆଣିଲେ। ହଁ, ହଁ। ସେ ବେଶ୍ୟା ଠାରୁ ବିଷ୍ଣୁ ଦାସ ଶିକ୍ଷା ପାଇ, ସେ ବେଶ୍ୟା ଠାରୁ ବିଷ୍ଣୁ ଦାସ ଶିକ୍ଷା ପାଇ। ହଁ, ହଁ। ଆର୍ ପତି ପତ୍ନୀ ଫେରୁଥିଲେ ଅର୍ଦ୍ଧ ରାତ୍ରେ। ପତି ପତ୍ନୀ ଫେରୁଥିଲେ ଅର୍ଦ୍ଧ ରାତ୍ରେ ଗୋ, ବାଟେ ଘଟଣା ଘଟିଲେ। ହଁ, ହଁ। ବାଟେ ଘଟଣା ଘଟିଲେ ଗୋ ମୋହନ, ବାଟେ ଘଟଣା ଘଟିଲେ ଗୋ। ବାବୁ ଗୋ, ହଁ। ଯେତେବେଲେ ସେମାନେ, ହଁ, ସେ ଲକ୍ଷେ ହୀରାନ ଶିକ୍ଷା ପାଇକରି ବିଷ୍ଣୁ ଦାସ ଆସୁଥିଲେ, ସେନ ବାଟେ କାଣା ଗୁଟେ ଘଟଣା? ବାଟେ ଗୁଟେ ଘଟଣାଟେ ଘଟଲା। ହଏ, ହଏ ସଖା, ମୋର୍ ମାଇଁ କହୁଛନ୍ ବାଟେ ଗୁଟେ ଘଟଣାଟେ ଘଟିଗଲା ବୋଲିକରି। ହଁ, ହଁ। ସେଟା କାଏଁ ଘଟଣା ଘଟିଗଲା? କାଏଁ ଘଟଣା ଘଟଲା ଜାନିଛ? କହ ତ ଗୋ। ଆର୍ ସେ ବାଟେ ଅଗ୍ନିକା ମହର୍ଷି ଦେଖ ଶୂଳିରେ ବସି ପାଉଥିଲେ କଷ୍ଟ। ହଁ। ଦେଖି ନ ପାରି ଅନୁସୟା ସତୀ ସେ ଶୂଳି ଖମ୍ବରେ ପଡ଼ିଲା ଝୁଣ୍ଟି ଯେ ରୋଷି ହେଲେ କ୍ରୋଧମତୀ। କିଏ, କିଏ? ସେ ଅଗ୍ନିକା ମହର୍ଷି। ଅଗ୍ନିକା ମହର୍ଷି। ସେମାନେ ତପସ୍ୟା କରୁଥିଲେ। ହଁ, ହଁ। ସେ ଅନୁସୟା ଦେଖି ନାଇଁ ପାରିକରି ଝୁଣ୍ଟେଇ ଦେଲେ। ତାପରେ ଋଷି କାଁ ବୋଇଲେ ଗୋ? ଆର୍ ସେ ବାଟେ ଅଗ୍ନିକା ମହର୍ଷି ଦେଖ ଶୂଳିରେ ବସି ପାଉଥିଲେ କଷ୍ଟ। ଦେଖି ନ ପାରି ଅନସୂୟା ସତୀ ସେ ଶୂଳି ଖମ୍ବରେ ପଡ଼ିଲା ଝୁଣ୍ଟି ଯେ ରୋଷି ହେଲେ କ୍ରୋଧମତୀ। ହଁ, ହଁ। ଆର୍ ଅନସୂୟାଙ୍କୁ ସେ କ୍ରୋଧେ ଶାପ୍ୟ ଦେଲେ। କାଁ ବୋଲି କରି? କାଁ ବୋଲି ଶାପ୍ୟ ଦେଲେ ଜାଣିଛ? ହଁ, ହଁ। ଆର୍ ଅନସୂୟାଙ୍କୁ ସେ କ୍ରୋଧେ ଶାପ୍ୟ ଦେଲେ। ଆର୍ ନିଶ୍ଚେ ତୋର ମରିବ ପତି ପାହିଲେ ରାତି, ବିଧବା ହେବୁ ଲୋ ସତୀ। କାଁ ବୋଇଲେ? ନିଶ୍ଚେ ତୋର ମରିବ ପତି ପାହିଲେ ରାତି, ବିଧବା ହେବୁ ଲୋ ସତୀ ଲୋ। ବାବୁ ଗୋ, ହଁ, ହଁ। ଯେ କାଁ ହେଲା ଜାନିଛ? କାଁ ବଏଲେ ଗୋ? ସେ ଅନୁସୟା ଯେତେବେଲେ ଝୁଣ୍ଟେଇ ଦେଲେ, ସକାଲ ପାଇଲେ ତୋର ମୁନୁଷ ମରିଯିବା ବଏଲେ। ଶାପ୍ୟ ବିହି ଦେଲେ। ହଁ, ହଁ। ଯେତେବେଲେ ଶାପ୍ୟ ବିହି ଦେଲେ। ସେଇ ଅଗ୍ନିକା ଋଷି। ହଁ, ହଁ। ତାପରେ ଅନୁସୟା କାଣା କଲେ ଗୋ ମୋର ମାଇ? ଆର୍ ସତୀ ଶୁଣିଲା ଭୟଙ୍କର ଶାପ୍ୟ, ବିନା ଦୋଷେ ଋଷି ବିହିଲେ ଶାପ୍ୟ। ହେ ଧର୍ମ ଦେବତା ମୋ ବାକ୍ୟ ଶୁଣ, ଆର୍ ଯେବେ ଥିବ ମୋର ସତୀତ୍ୱ ପଣ ଯେ ନ ପାହିବ ଆଜ ରାତି। ର, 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 କାଁ ବଏଲେ, କାଁ ବଏଲେ ହେଟା? କାଁ ବଏଲେ? ହଏ, ହଏ। ସେ ଅନୁସୟା କେନ୍ତା କଲେ ଜାନିଛ? ହଁ, ହଁ। ଆର୍ ସତୀ ଶୁଣିଲା ଭୟଙ୍କର ଶାପ୍ୟ, ବିନା ଦୋଷେ ଋଷି ବିହିଲେ ଶାପ୍ୟ। ହଁ, ହଁ। ହେ ଧର୍ମ ଦେବତା ମୋ ବାକ୍ୟ ଶୁଣ, ଆର୍ ଯେବେ ଥିବ ମୋର ସତୀତ୍ୱ ପଣ ଯେ ନ ପାହିବ ଆଜ ରାତ। ହଁ, ହଁ। ଆର୍ ନ ପାହୁ ଏ ରାତି ନ ମରୁ ମୋ ପତି। ଆରେ ନ ପାହୁ ଏ ରାତି ନ ମରୁ ମୋ ପତି। ଏ ରାତି ହେଉ ସପ୍ତ ରାତି ଯେବେ ସତୀ ମୁଇଁ ନାଶ ଯାନ୍ତୁ ସାରା ପୃଥ୍ୱୀ। ହଁ, ହଁ। ନାଶ ଯାନ୍ତୁ ସାରା ପୃଥ୍ୱୀ ଗୋ ମୋହନ, ନାଶ ଯାନ୍ତୁ ସାରା ପୃଥ୍ୱୀ ଗୋ। ବାବୁ ଗୋ, ହଁ, ହଁ। ଯେତେବେଲେ ସେ ଅନୁସୟା ବିନା ଦୋଷରେ ତାଙ୍କୁ ଶାପ୍ୟ ପଡ଼ିଛେ, ହଁ, ହଁ। ତେଣୁକରି କାଁ କଲେ ଜାଣିଛ? କାଁ ବୋଇଲେ? ହେ ଧର୍ମ ଦେବତା, ମୋର ଯଦି ସତୀତ୍ୱ ପଣ ଥିବା, ମୁଇଁ ଗୋଟେ ଯଦି ସତୀ ନାରୀ ହେଇଥିମି ବଏଲେ, ହଁ। ସୂର୍ଯ୍ୟ ନାଇଁ ଉଇଁବା ବୋଲିକରି ସେମାନେ ବି ଶାପ୍ୟ ବିହି ଦେଲେ। 7 ଦିନକେ ଗୁଟେ ରାତ ହେଇଯିବ ବୋଇଲି। ହଁ, ହଁ। ତେଣୁକରି କାଣା ହେଲା ଗୋ? ତେଣୁକରି କାଁ ହେଲା ଜାଣିଛ? ହଁ, ହଁ। ଆର୍ ସୂର୍ଯ୍ୟ ନୁଇଲା ଶୁଣି ଏ ଶାପ୍ୟ, ସାରା ବ୍ରହ୍ମାଣ୍ଡ ହୋଇଲେ ସ୍ତରସ୍ତ। ବ୍ରହ୍ମା ବୋଇଲେ ଅନୁସୟା ଶୁଣ, ଆର୍ ପାଲଟା ମନ୍ତ୍ର ତୁ କର ବହନ ଯେ ଧନ୍ୟ ତୋର ସତୀପଣ। ହଁ, ହଁ। ଆର୍ ବିଧବା ନ ହେବୁ ସତୀ ବୈକୁଣ୍ଠେ ବସିବୁ। ହଁ, ହଁ। ଆର୍ ବିଧବା ନ ହେବୁ ସତୀ ବୈକୁଣ୍ଠେ ବସିବୁ। ଆର୍ ପତି ପତ୍ନୀ ବେନି ଜନ ସୁଜନ ବୈକୁଣ୍ଠେ ପାଇଲେ ସ୍ଥାନ। ବାବୁ ଗୋ। ହଁ, ହଁ। ତେଣୁକରି କାଁ ହେଲା ଜାନିଛ? କାଣା ହେଇଛେ ଗୋ? ତହୁଁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ସୂର୍ଯ୍ୟ ହିଁ ଶେଷ ହେଲା ଶବରୀ। ହଁ, ହଁ। ଯାହା ଭିଆଣ କଲେ ବିଧାତା, ଆର୍ ଲକ୍ଷ୍ମଣ ଶକ୍ତି ଭେଦ ବେଲର କଥା ଯେ ତେଣୁ ବଞ୍ଚିଲେ ଲକ୍ଷ୍ମଣ। ମାନେ ସେଇ ସମୟରେ? ସେଇ ସମୟର କଥା ଏଇଟା। ହଁ, ହଁ। ଆର୍ ରାମାୟଣ ବାଣୀ ସତୀତ୍ୱ କାହାଣୀ। ହଁ, ହଁ। ଆର୍ ରାମାୟଣ ବାଣୀ ଗୋ ବାବୁ ସତୀତ୍ୱ କାହାଣୀ। ହଁ, ହଁ। ଆର୍ ପଦ ଯୋଡ଼ିଲେ ବିପିନ ବାପ ଧନ, ଏ ତ ପୁରାଣ ଆଖ୍ୟାନ। ବାବୁ ଗୋ।